ཡ་ཇུ། ད་ང་མདང་ཞིག་སོ་ཤལ་མི་ཌི་ཡའི་ནང་དེ་ནི་འུ་ཟུ་ཀར་གིལ་ལི་དགོན་པ་ཡིན་ནོག་ཟེར་ཏེ་ཀར་གིལ་ལི་ནང་པའི་དགོན་པ་ཡིན་ནོག་ཟེར་ཏེ་འུ་ཟུ་བི་ཌི་ཡོ་དང་དེ་ནི་ནག་ཤ་རིག་མཐོང་། དེ་སོང་པ་སང་སོ་སོ་ནང་པ་ཡིན་པའི་ཆ་ནས་མ་ཧྲན་ཏེ་སེམས་པ་སྐྱོ་ཡ། ད་འུ་ཟུ་དེ་ནི་ཐབས་ཆག་ཞིག་འདུག་ག་ལ་བསམ་སྟེ། ད་ང་ཏང་སྤྱིར་བཏང་ནི་ནང་པ་སངས་རྒྱས་པའི་བསྟན་པ་དར་ཏེ་ཡོད་ས་དེ་ཀུན་ལ་ད་ང་ཏང་དགོན་པ་མ་དྲག་པོ་དྲག་པོ་ཡོད་ཀྱག་པ། ཡིན་ན་ད་ང་ཏང་ཀར་གིལ་ཙོགས་དེ་ཙོགས་སི་ལུང་པ་ནི་ད་དགོན་པ་ཡ་ཟུག་ཐབས་ཆག་ཞིག་འདུག་ག་ལ་བསམ་སྟེ་སེམས་པ་ཧྲན་ཏེ་ཤོར། དེ་སོང་པ་སང་ད་ངས་དེ་རིང་འོ་ཞུ་བ་ཡིན། ཡ་གི་དེ་ནི་བླ་མ་རིན་པོ་ཆེ་དེ་ན་ཙོགས་ལ་སྤྲུལ་སྐུ་མཁན་པོ་དགེ་བའི་བཤེས་གཉེན་འོ་དེ་ནི་གཞུང་ངི་དཔོན་པོ་ད་མདང་དེ་རིང་ང་ཏང་འཇམ་དབྱངས་ཚེ་རིང་རྣམ་རྒྱལ་ཟེར་ཏེ་ང་ཏང་སྐད་གྲགས་རྒྱག་ད་ཁོང་ངོ་ན་ངས་དམིགས་བསལ་ལ་ཞུ་བ་ཡིན། འོ་ད་ཨི་ཙོགས་སི་དེ་ནི་ང་ཏང་ཉམ་ཐག་པའི་དགོན་པ་དེ་འོ་ན་ཞིག་གསོ། འོ་མ་ཆེན་མོ་ཞིག་མེད་ན་ཅིག་ནང་ཁོག་སྐུ་གསུང་ཐུགས་རྟེན་ཡོད་མཁན་ཅིག་དང་། འོ་དེ་ནི་ཕི་ལོག་ཅིག་དར་ལྕོག་ཡོད་མཁན་ཙོགས་རིག། འོ་ད་དེ་ཙོགས་སི་དེ་ནི་དགོན་པ་ཞིག་ག་ནི་མེད་ངེ་ཞེ་ཀར་གིལ་ལི་ད་ཡོད་མཁན་ནི་ང་ཏང་ནང་པ་སངས་རྒྱས་སི་དེ་ནི་ཨ་ཇོ་ནོ་ནོ་མོ་འོ་ང་ཏང་ཆོས་གྲོགས་ཀུན་ལ་ག་ནི་མེད་དེ་ནི་སྐྱེས་སི་ཚུལ་ལ་སལ་ཅེས་ལ་དེ་ནི་ངེ་ཞེ་རོགས་རམ་མཛད་ཟེར་ཏེ་ངས་སྙིང་ཐག་པ་ནས་ཞུ་བ་ཡིན། ཡང་ཡང་ཡང་བསྐྱར་ངས་ཞུ་བ་དེ་ནི་ང་ཏང་ནུས་པ་ཡོད་མཁན་རྒྱུ་ནོར་ཡོད་མཁན་ནི་དེ་ནི་རིན་པོ་ཆེ་སྤྲུལ་སྐུ་མཁན་པོ་དགེ་བའི་བཤེས་གཉེན་གཞུང་ངི་དཔོན་པོ་འོ་དེ་ན་ཙོགས་ལ་དེ་མན་ན་ཡང་དེ་ནི་ང་ཏང་འོ་རྒྱུ་ནོར་དཔལ་འབྱོར་ཡོད་མཁན་ནི་དེ་ནི་སྦྱིན་བདག་ཀུན་གྱེན་ལ་སྐྱོད་དེ་དེ་ནི་ཨི་ཙོགས་སི་དགོན་པ་འོ་ན་ཙེག་གཟིགས་རྟོག་རིག་མཛད་ཐུབ་ན་ད་དེ་སང་འོ་ཚོགས་བསོད་ནམས་ཆེ་ཞིག་དེ་ནི་ང་ཏང་བསགས་ཅེས་ལ་གོ་སྐབས་དེ་སང་དྲག་ཅིག་ཐོབ་ཅེས་མི་ནུག་བསམ་སྟེ་ང་རང་འོ་ད་བསམ་ཚུལ་ཙོགས་ཤིག་ཡིན། ཀི་ལི་དགོན་པ་ནོག་ཡ་ལེ། མ་ན་ཚེ་ཚེ་འདུག་ལེ། དེ་ཚང་མ་ལ་མ་ན་ཆབ་གསང་དང་ཟེར་སོག་པོ་ཇུས་འདུག། ཨི་བི་སི་ནི་ལེ་གེ་རི་ཁ་ཏང་པོ་འདུག་ཡ་ལེ། ཡང་སུ་རེ་སྐྱོད་ནང་། ཡ་ལེ་ཨ་ཀར་གིལ་དགོན་པ། ན་བི་སི་ནི་ལི་ཨོ་པོ་ཟིཊ་ལ་འདུག་ལེ། མ་ནི་ཚང་མ་ཆབ་གསང་དང་སེ་འདུག་ཡ་ལེ། མ་ན་སོག་པོ་ཅོས་སེ་འདུག།